Assalamu alaikum and a very warm welcome to my YouTube channel. I hope you all are doing very well. So इस वक्त मैं जा रही हूँ SNM hospital because आज एक साइकिल इवेंट है। Ministry of Health and Family Welfare, Government of India की तरफ से एक ये आ रखा है कि 8 मार्च को जो वुमेंस डे है, उसके रिगार्डिंग 5 मार्च को हम healthy women healthy India करके एक कैंपेन है। सो वैसे तो इस साल international women's day का थीम आपको पता है कि एम्ब्रेस इक्विटी है, but Ministry of Health and Family Welfare ने healthy women healthy India करके एक थीम रखा है। तो इसके अंतर्गत मैं भी जा रही हूँ साइकिल चलाने वास्ते। सो SNM hospital से हमें जाना है चोगलमसर की ओर एंड बहुत सारे लोग होंगे, तो आप भी बने रहिए। हम पहुंच गए SNM hospital. देखते हैं कौन कौन है। पहुंच गए यहाँ and you can see so many kids are over here. དེ་ནས་ཨེམ་བུ་ལེན་སི་རྒྱག་ཨེམ་བུ་ལེན་སི་པོ་ངེད་ཚོ་མཇུག་པོ་ནས་ཡོང་ཅེ་ནོག་ཧེ། ཁྲིག་ཡ་ལེ། ག་རི་གཉིས་སུ་རྒྱག་གཅིག་པོ་ལམ་སྟན་པོ་ནོག་གཅིག་པོ་ཁྱེར་ཏེ་ནང་རྒྱབ་པའི་བེག་ང་ཏང་ཨེམ་བུ་ལེན་སི་པོ་རྒྱབ་ནས་ཡོང་ཅེ་ནོག་ཧེ། བས་རེས་མ་ནོག་ཨ་རམ་སེ་ཆ་ཅེ། आराम से, आराम से, किसी को धक्का मुक्की नहीं करना। Yeah, very good. ཕྲུ་གུ་ཚང་མ། पूरा खुलिया सुन बेटा। Good job. Good. Good. No, no, good. Very good. Good. Very good, very good. Yeah, no. Shabash, wow, very good. Yo, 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 yo. Very good. དངོས་གྲུབ་རྡོ་རྗེ་ལེ། ཁམས་ཚན་དཔོན་པོ་ཌོག་ཊར་ནོར་འཛིན་དབང་མོ་ལེ། མེ་ཌི་ཀལ་སུ་པར་ཨིན་ཊེན་ཌེན་ཊ་ཌོག་ཊར་ཚེ་དབང་ཆོས་སྒྲོན་ལེ། DTO ཌོག་ཊར་ནོར་འཛིན་ལེ། DIO ཌོག་ཊར་སྒྲོལ་མ་ཆོས་སྐྱིད། So यहाँ पे चल रहा है प्रोग्राम। 1909 ནང་ང་གོ་མ་ནང་སུ་ཆག་ལེ། དེ་ཏིང་ང་ཨི་བོ་ཡང་ཧེལ་ཐི་ཨིཤུ་ཞུ་ཅེས་ཀ་དང་ཌི་པི་རེ་ཤན་ཨེང་ཛའི་ཊི་བོ་མོ། ལོ་ལེ་ནང་སྐྱོང་མཁན་ངའི་ཨ་མ་བུ་མོ་གུན་ཕྱི་སྒོ་འབྱེད་དང་ དབུ་སྐྱོང་ངི་ཟིན་ལ་ནོན། སྐབས་རང་རང་ངི་དུས་མཉམ་གོང་པ་སྤོ་ཕྱིར་ལེན། སྐབས་ཀུན་རང་རང་ངི་དུས་མཉམ་གོང་པ་སྤོ་ཕྱིར་ལེན། ཅི་ཡ་བུ་མོ་ལ་དྭགས་སི་ཟིལ་མི་འགྱུར་ལོ་ལེ། ད་དེ་ཕི་ཡ་དེ་ནི་ང་ཏང་ཅིག་ན་བསམ་པ་སལ་དགོས་ཤེས་ཁག་ཅན་ཡིན་ནོག། ཐུགས་རྗེ་ཆེ་ལེ། ཐུགས་རྗེ་ཆེ། ཀ་ས་ཇུ་ད་རེ་དེ་ཡིས་སྟིང་མོ་ན་ཏང་ཡིན་ནོག། མ་ནེ་སྐལ་སྐལ་ང་ཏང་སི་ཀ་ཡ་རེ་ལི་མཛད་དེ་ཨེ་ཟུག་ང་ཏང་གོལ་མེ་ཌལ་བསྣམས་ཏེ་ནོག། དེ་ནས་ད་འདི་སྐྱིད་དང་མོ་ནི་ང་ཏང་སའེན་སི་ནང་ཀོམ་པི་ཊི་ཤན་མཛད་དེ་ཁོང་ཡང་གོལ་མེ་ཌལ་དེ་ན་ཐོག་ལ་ང་ཏང་བུ་མོ་མ་ནེ་མང་པོ་ཀྱང་ལ་གོལ་མེ་ཌལ་བསྣམས་མཁན་ཧ་ལ་ལེ་གོལ་སིལ་ཝར་མེ་ཌལ་བསྣམས་མཁན་གོལ་མེ་ཌལ་བསྣམས་མཁན་དེ་ཚང་མ་ལ་ངས་མ་ནེ་ལ་དྭགས་ནང་པའི་ཚོགས་སྡེ་སི་ཨ་མ་ཚོགས་སྡེ་གཙོ་བྱས་ཏེ་ངས་ཚང་མ་ཨ་མ་ཨ་ཅེ་ནོ་མོ་ཚང་མ་གོལ་མེ་ཌལ་བསྣམས་ཏེ་གནང་མཁན་ཚང་མ་ལ་སྙིང་ཐག་པ་ནས་བཀྲ་ཤིས་བདེ་ལེགས་ཞུ་ཅེས་རག། ཚང་མ་ལ་བཀྲ་ཤིས་བདེ་ལེགས་ཞུ། དེ་ནས་ང་ཏང་སྔན་མ་ནི་མ་ནི་ཁོ་རང་དེ་ན་ཟ་མིན་དཱར་རི་ལ་ཞིག་ཅོ་ཅེས་སི་ཀུ་ལ་སོང་སྟེ་ཡོང་སྟེ་ཡང་ཟ་མིན་དཱར་རི་ལ་ཞིག་ཅོ་ཅེས་མ་ནི་ཅང་ང་ཏང་མེད་ཀྱག་ཧ་ལ་ལེ། དག་ས་ནི་མ་ནི་བུ་མོ་ཚང་མ་བསོད་བདེ་བསོད་ནམས་ཅན་འདུག་ཞུ། ད་ཌོག་ཊར་རི་གོ་ས་བསྣམས་ཏེ་ད་ཡང་མ་ནི་ཆེན་མོ་ཆེན་མོའི་གོ་ས་བསྣམས་ཏེ་དེ་ནས་ང་ཏང་བུ་ཚ་གུན་ནང་ང་ཏང་སྤུངས་པའི་ཀ་སྤུངས་པ་ང་ཏང་རིག་ཡིན་ནི་ང་ཏང་བུ་མོ་ཚང་མ་གཟིགས་ཡིན་ནི་ནོག་ཧ་ལ་ལེ། དེ་བོ་ང་ཏང་བུ་མོ་ཚང་མའི་དཔལ་ཡིན་ནོག་ཞུ། དེ་བོའང་མ་ནེ་མཛད་དགོས་ཤེས་ཟེར་ནོག། བུ་མོ་ཚང་མས་ཧུ་ཤར་མཛད་དེ་ཕྲུ་གུ་ཚང་མ་ངའི་སློབ་ཕྲུག་ཚང་མ་མ་ནེ་ཧུ་ཤར་མཛད་དེ་སྙིང་ཁོང་རུས་པའི་གཏིང་ནས་ཚང་མས་མ་ནེ་བརྩོན་འགྲུས་མཛད་དགོས་ཤེས་ཟེར་ནོག། ཡོན་ཏན་ནི་ཐོག་ག་ད་ཡོན་ཏན་གཅིག་པའང་མན་པའང་ཅི་ཚང་མའང་མ་ནེ་ཁོ་རང་ང་ཏང་རྩིས་ཤིག་སལ་ཅེས་ཡིན་འགྲོ་ཡང་ཅི་སི་ཀི་སལ་ཅེས་ཡིན་འགྲོ་ཡང་ང་ཏང་སྤོར་ཅིག་ཅི་ཞིག་ཡོད་ནའང་དེ་ཚང་མའི་ནང་ཕྱག་ལས་མཛད་དེ་པར་ཊི་སི་པེཊ་གནང་སྟེ་ད་འདི་ན་མཛད་དེ་མ་ནེ་ཁོ་རང་དག་ས་མི་འདྲ་མི་འདྲ། ང་ཏང་ཨ་མ་ཚོགས་པ་ཚང་མ་ང་ཏི་བུ་མོའི་ཞག་ཚང་མ་ལ་ཝུ་མེན་ཌེ་ཞག་ངས་ཚང་མ་ལ་མུ་བ་རིག་ཞུ་ཡིན། ཡང་དེ་ན་ང་ཡ་ཨི་ཀ་ངེ་ཇ་སི་སི་བོ་ད་ས་ཅེས་པ་ཚང་མ་ཤུ་ཀྲི་ཡ་ཇུ་ལེ་ཞུ་ཡིན། ཡ་ཚང་མ་ལ་ཞུ་ན་དེ་ང་ཞུ་ལེ། ཡང་ང་ཏེའོ་མ་སྐྱོ་མོ་ཚུར་རག། ཏེ་ནེ་ང་ཏང་ལ་དྭགས་པ་ཨ་མ་ལེ་གུན་ནེ་མ་མང་པོ་ཞིག་ཏེའོ་ཡོང་འདུག། ཏེ་ནེ་ཀ་ངོ་ཤེས་སྐྱོ་དང་ང་བུང་བོ་ཅི་ཤེས་ས་ནོག་ཟེར་ཏང་ཅིག་ཧ་ལ་ལེ། ང་ཏེ་ཚིག་པོ་མ་ནེ་ཚོར་ར་ནང་མ་ཧྲན་ཏེ་སེམས་པ་སྐྱོ་མོ་ཆ་རག། ཏེ་ཕི་ཡ་ཏེ་ནེ་ངས་ཙ་པིག་ཞིག་ཏེའོ་ཡི་ཀ་ཙ་པིག་ཞིག་ཁྲོ་ཞིག་ཐུག་སེ་ཡོད། ད་མ་མོ་ལེ་ང་བུང་བོ་ཅི་ཤེས་ཟིན་ཟེར་ཏེ་ལེ། ད་མ་མོ་ལེ་ང་བུང་བོ་ཅི་ཤེས་ཟིན། རང་རང་ངི་གོ་ས་དང་ལས་སྣེ་ཆེ་བ་བོར་ལེ། ཀ་ཟུག་ངེ་རང་ཟུག་ཤིག་ག་ནམ་སྟེན་ཏེ་བོའི་ཆེ་བ་བོར་ར་མཛད། རང་རང་ངི་གོ་ས་དང་ལས་སྣེ་ཆེ་བ་བོར་ར་མཛད། གོ་སྐབས་ནང་བསྟུན་ཏེ་ཤེས་རྒྱ་ལེན། ཅི་ཡང་ང་ཏང་མུན་སེལ་འོད་མི་འགྱུར་ལེ། ཐུགས་རྗེ་ཆེ། ཀ་ས་ཇུ་ལེ། ཐུགས་རྗེ་ཆེ། ཀ་ས་ཇུ། ཏེ་སྟིང་མུ་ན་ཏེ་ནེ་ངེ་པྲེ་སི་ཌེནཊ་ཨན་ཇུ་མན་ཨི་མ་མི་ཡ་ཏེ་ནེ་སྐུ་ཞབས་ནས་རིན་མར་ཡམ་ལེ་ཞུ་བ་ཕུལ་ཨིན། ཏེ་ནེ་ཉེ་རང་སྐྱོད་དེ་ཨི་ཀ་ཚིག་གསུམ་མོལ་ལ་མཛད། བདེ་ལེགས་ཞུ་ཨིན། བུམ་པ་རིག་ཞུ་ཨིན། ཏེ་ནེ་མ་བུ་མོའི་ཀ་ང་ཏང་དེ་རིང་ཨི་ཀ་ང་ཚང་མའི་སང་ཧ་ལ་ཨི་ཀ་ང་ཡ་བོ་ད་མཛད་ཅེས་པ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། ཏེ་ནེ་འཛམ་བུ་གླིང་བུ་མོའི་ཞག་པོ་ཀ་ཟུག་ཞིག་ག་འགོ་འཛུགས་སྐྱོད་ཀྱག་ཡང་ཅི་ཅི་ཞིག་ང་ཏང་འདེམས་ཤོག་སལ་ཅེས་སི་དབང་ཆ་དང་པེ་སྐེལ་མི་ཐོབ་ཅེས་ཏེ་ཚང་མ་མང་པོ་ཞིག་ཞུས་འདུག་ན་རི་པིཊ་ཅིག་ཆ་རག། དག་ས་ཚང་མས་ཞུ་བ་ཟ། ངས་དེ་རིང་ངེ་ཞེ་ང་ཡ་ཐིམ་ཅིག་ཧ་ལ་ལེ་སེམས་འགུལ་ཅིག་སལ་ཏེ་འདུག། ཧེལ་ཐི་ཝི་མེན་ནང་ཧེལ་ཐི་ཨིན་ཌི་ཡ། ཏེ་ནེ་ཏེ་ཀ་ངས་ང་རང་ངི་བསམ་མ་རག། བུ་མོ་ཞིག་ཨ་མ་ཞིག་གི་ང་ཏང་ཞུ་མི་ར་ས་བག་སིལ་ཀ་ནི་ཨ་མ་ཞིག་ཡོད་ན་ང་ཏང་ཕེ་མི་ལི་ཞིག་ཨེ་ཌུ་ཀེ་ཊེཌ་གྱུར་ར་ནོག་ཞུ་ཡ་ཙོགས་ལ། ཏེ་འདྲ་ཙོགས་ལ་ཨ་མ་ཞིག་ཁམས་བདེ་བོ་དྲང་པོ་ཞིག་ཡོད་ན་ངས་བསམ་མ་རག་ཕེ་མི་ལི་ཞིག་ཡང་དྲང་པོ་ཞིག་ལུས་ས་ནོག། ཏེ་ནེ་ངས་བུ་མོ་ནི་ཀ་ཧ་ལ་ངས་ཤེར་ཅིག་ཨུར་དུ་ཞུ་ནོག་ཧ་ལ་ལེ། མི་ཐི་ཟུ་བཱན་ཧ་ལ་ཤི་རི་ཟུ་བཱན་ཨུར་དུ་ཧ་ལ། ངས་ཏེ་ཀ་ཨིན་ན་བུ་མོ་ལ་ཧུ་ཤར་ཅོས་ཤིག་ཟེར་ཁན་ནི་ངས་ཨ་ལར་ཊ་ཅིག་ཙོགས་ཤིག་ཡང་ཡོད། ཉམ་པོ་ཉོ་པོ་དུ་བ་ཞིག་ཚིག་གཉིས་མ་ནེ་མེད་དེ་ལེ། حیا نہیں ہے زمانے میں آنکھ، حیا نہیں ہے زمانے کی آنکھ میں باقی، حیا نہیں ہے زمانے کی آنکھ میں باقی، خدا کرے یہ جوانی تیری رہے بے داغ، خدا کرے کہ یہ جوانی رہے تیری بے داغ۔ ད་ how can a woman be healthy and fit ཞུ་ན་ང་ཏང་ད་ཌོག་ཊར་སྐུ་མདུན་གུན་ནི་ངའི་སང་མ་ཉེ་ཞ་མཁྱེན་མཁན་ཡིན་པ་ནོག་ཧ་ལ། ཏེ་ན་ཨིན་ཀྱང་ང་ཞ་ཊོ་པིག་པོ་ཙ་པིག་ཞིག་ཟུག་པ་ངས་ཞུ་ཅེས་སི་བརྩོན་འགྲུས་ཅན་ཡ་ལེ། དག་ས་ང་ཏང་སན་ཅེས་ལ་ཡང་འཐུང་ཅེས་ལ་ཏེ་བོ་མཐོང་འདུག་ག་ལེ། ང་ཏང་ཕྲུ་གུ་ནི་ཌྲག་སི་ཞུས་ཏེ་ང་ཏང་རི་པིཊ་ཆ་རག་ལེ། སྨོག་ཞུས་ཏེ་ཏེ་ཙོགས་གུན་ལ་ངས་ཞུ་ལེ་ཌོན་ཊ་སྨོག་ཧ་ལ་ལེ། ཌྲག་སི་མི་ནན་ཅེས་ཝའིན་མི་ནན་ཅེས་ཅི་ཟེར་ན་ཨེ་ཁ་ལག་ཅིག་ཧ་ལ་ལེ། ང་ཏང་ཨི་ཟུག་ཞིག་བཟང་པོ་སྤྱོད་པ་བཟང་པོ་ཞིག་ཕྲུ་གུ་ནི་ཁྱོང་དགོས་ཤེས་ཤིག་འདུག་ག་ལེ། ཏེ་ནེ་དག་ས་ང་ཏང་ཨི་ཟུག་མེ་ཌི་ཀེ་ཤན་ཌོག་ཊར་རི་པི་རི་སི་ཀ་རའིབ་ཀ་ཟུག་ཌོག་ཊར་ནོར་འཛིན་སྐུ་མདུན་ནི་དབུ་བཞུགས་སི་ན་དེ་ཡག་སི་ཨེམ་ཨོ་ཨོ་ཕིས་ལ་ང་ཏང་ཨི་ཟུག་ཞིག་སལ། དེ་རིང་ཨི་ཀ་ཏེ་བོ་ཐོས་ཐུབ་ཏེ་ང་ཏང་ཨེན་ཊི་བའོ་ཊིག་ཞུས་ཏེ་མ་དོན་ཞུས་ཁན་ཏེ་ནེ་སྨན་ཕེ་ཏེ་ར་ལ་མི་བོར་ཅེས་ཏེ་ནེ་ཡང་ཤེས་ས་ཟེར་ཏེ་ཡང་ཚང་མ་ལ་མི་སལ་ཅེས་ཟེར་ཙོགས་ཏེ་ནེ་ ཏེ་ན་ཙོགས་ལ་ཨི་ཟུག་གི་ང་ཏང་ནང་ཌོག་ཊར་རི་མི་ཛད་ཅེས་ཏེ་ཚང་མ་ཌོག་ཊར་རི་ཀ་ནེ་པྲི་སི་ཀ་རའིབ་ཛད་ཁན་བོ་མ་ནེ་མི་དོན་ཅེས་པོ་དེ་རིང་ངས་ཏེ་བོ་ཨི་ཀ་ཞུས་ཏེ་ནི་ཡ་ལེ། ཏེ་ནེ་ངས་ཏེ་བོ་ཞུ་ཡ་ང་ཏང་ཨིམ་པྲུབ་ཡུར་སེལཕ་ཊའིམ་ཧ་ལ་ལེ་ནལ་ཟིན་ཤེས་པོ་དག་འདི་རི་ཕྲུ་གུ་ནི་ཅི་ཛད་འདུག་མཚན་པོ་ཚེ་རེ་བཞེངས་ཏེ་བཞུགས་འདུག་སྔ་ཏོག་པོ་ཚེ་རེ་ནལ་ཟིན་འདུག་ག་ཏེ་བོ་མགོ་ལོག་ཏེ་བོ་ཅེན་ཇེས་ཁྱོང་ཅེས། མགྱོགས་པ་ནལ་ཟིན་ཤེས། Early to rise, early to bed ལེ། ཤོ་ད་བེ་ལེན་སི་ཌའེཊ་ཧེལ་ཐི་མིལས། ཕུཌ་ཧེ་བིཊ་ན་ཅེན་ཇེས་ཁྱོང་ཅེས་ཕྲུ་གུན་ལ་ཁྱོང་ང་གྱུར་ཇ་ཀ་ཟུག་ང་ཏང་ལ་དྭགས་སི་དོན་ཏང་རྣམ་ཤེས་ཟ་ཁང་ནང་ང་ཏང་དག་ས་བར་གར་ཟེར་ཙོགས་ཏེ་ཙོགས་གུན་མི་དོན་ཅེས་ཨ་བོའིཌ་ཛད་ཅེས་ཅིབས་ཀོག་གུན་ཏེ་ཀ་ནེ་ང་ཏང་ཁམ་ཟས་ཁྲང་པོ་ལུས་ཤེས་ཨིན་ནོག་ལེ། རེ་གུ་ལར་ཨེག་སར་སའིཛ་ཞུ་ཅེས་ཡོ་ག་ཝོག་ཙོགས་ཛད་ཅེས་དག་ས་སའི་ཀི་ལིང་དེ་རིང་ཌོག་ཊར་གུན་ནི་ཨི་ཝེན་པོ་ཛད་དེ་ནོག་ཏེ་ཙོགས་པོ་ནི་ཀ་ང་ཏང་ཁ་ཉན་ན་ཛད་ཅེས། So, अभी मैं यहाँ से निकली SNM hospital से, because बहुत ही लंबा प्रोग्राम चलने वाला था। आज संडे भी है, तो संडे के दिन बहुत सारा काम होता है, तो इसीलिए मैंने सोचा मैं निकलती हूँ। तो अब मैं निकल रही हूँ। मीनवाइल, ये जो आप होर्डिंग्स वगैरह देख पा रहे हैं ना, ये IEC campaign का ही पार्ट है, जो कि मैं करती हूँ।